ມາ ບັດນີ້ພີ່ນ້ອງ ເຮົາຊິມາແກງໜໍ່ໄມ້ ກະຊິມີເຫັດເຜາະ ເຫັດຂີ້ສະເກະ ແລ້ວກະຟັກທອງ ຫຼືວ່າໝາກອຶ ແລ້ວກະໜໍ່ໄມ້ຕົ້ມສຸກແລ້ວເນາະ ໜໍ່ໄມ້ກັບໜໍ່ໄມ້ສົດນີ້ແຫຼະ ເຮົາມາຕົ້ມສຸກໄວ້ຮຽບຮ້ອຍແລ້ວ ແລ້ວເຮົາກະຕຳເຂົ້າເບືອ ເຂົ້າເບືອນີ້ກະໃສ່ໃບບົວ ເພາະວ່າເຮົາບໍ່ມີຢານາງໃສ່ ເຮົາກະເລີຍຕຳເຂົ້າເບືອໃສ່ໃບບົວພີ່ນ້ອງ. ຫຼັງຈາກນັ້ນເຮົາກະຕຳພິກໃສ່ ໃສ່ຜົງຊູລົດຈັກໜ້ອຍເດີ ເພື່ອບໍ່ໃຫ້ພິກມັນຟົ້ງເຂົ້າຕາເຮົາຫັ້ນນະ. ຫຼັງນັ້ນເຮົາກະຢ່າລືມເອົານ້ຳລ້າງຄົກນຳເດີ ຖ້າບໍ່ມີນ້ຳລ້າງຄົກນີ້ ມັນຊິເຮັດໃຫ້ແກງໜໍ່ໄມ້ບໍ່ແຊບພີ່ນ້ອງ. ລ້າງຄົກ ລ້າງເອົາມັນອອກມັນເບິດໂລດ. ເຮົາກະຖອກໃສ່ແລ້ວ ຫຼັງຈາກນັ້ນເຮົາກະເອົາພິກໃສ່ຈັກຫ້າຫົກໜ່ວຍພີ່ນ້ອງເອີຍ. ພິກໃສ່ແລ້ວກະຢ່າລືມຄົນເດີ ເພາະວ່າຖ້າເຮົາບໍ່ຄົນນີ້ ມັນຊິເຮັດໃຫ້ເຂົ້າເບືອຕິດໝໍ້ ແລ້ວໝໍ້ມັນຊິໄໝ້ ເພາະວ່າມັນເປັນເຂົ້າໝ່າເນາະ. ແລ້ວກະເຮົາຄົນຈົນກວ່າເຂົ້າມັນຊິສຸກເນາະ ມັນຈັ່ງຊິບໍ່ຕິດໝໍ້ ເຮົາຕ້ອງໝັ່ນຄົນ. ຫຼັງຈາກນັ້ນແລ້ວເຮົາກະປ່ອຍໃຫ້ມັນຟົດຈັກໜ້ອຍໜຶ່ງ ເຮົາກະປຸງຕອນມັນຟົດ ແລ້ວກະເອົາປາແດກ ຫຼືວ່າປາຮ້າໃສ່ແດ່ ໃສ່ນ້ຳຕານນິດໜຶ່ງ ຜົງຊູລົດນິດໜຶ່ງ ກະຢ່າລືມເດີພີ່ນ້ອງເດີ. ປ່ອຍມັນຟົດແລ້ວເຮົາກະເອົາຜັກຂະແຍງໃສ່ ບາດນີ້ພີ່ນ້ອງ ແຊບໆ ຫອມໆ ນຳກັນເລີຍເດີຈ້າ. ແຊບຈ້າ. ມາເດີຈ້າ ມາກິນນຳກັນແຊບໆ ຈ້າພີ່ນ້ອງ.